ສະບາຍດີອີກຮອບຈ້າພີ່ນ້ອງ ສະບາຍດີເບິດທຸກຜູ້ທຸກຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ຳບົວຄືເກົ່າຄືເດີມຈ້າ ພາມາຕິດຂອບສະໜາມທີມຜູ້ບ່າວນ້ອຍຈ້າ ມື້ນີ້ມາຊ້ອມມືກັນພີ່ນ້ອງ ຜູ້ໃດຄິດຮອດລຸງພົນ ມີ FC ບອກວ່າຖ່າຍລຸງພົນຊັດໆໜ່ອຍ ຄິດເຖິງ ຜູ້ໃດຄືລຸງພົນລະ ປ້າບົວຍັງບໍ່ຮູ້ເລີຍວ່າຄົນໃດຄືລຸງພົນ ອໍ ເສື້ອສີຟ້າເດີພີ່ນ້ອງ ທ່າເຕົາງອຍບໍ່ ລຸງພົນເຕົາງອຍ ທີມງານນ້ອງບິກ ເອີຍ ຝັ່ງນ້ອງບິກກັບຝັ່ງນ້ອງບອຍພີ່ນ້ອງ ອະໄລເອີຍ ປ້າບົວມາເຊຍບອນເລ່ຢູ່ນີ້ພຸ້ນ ມາພີ່ນ້ອງມາເຊຍນຳກັນເດີ ເຕັມສະໜາມເດີມື້ນີ້ເດີ ໃນຮອບປີໃດທີ່ເພິ່ນຊິມາລວມໂຕກັນເດ້ພີ່ນ້ອງ ເພາະວ່າເພິ່ນຮຽນໜັງສື ແໝ ຊື່ຮອດຜູ້ ເອົາເລີຍເດີ ຖົງໜຶ່ງເດີ ລຸງພົນເສີບຈ້າພີ່ນ້ອງ ນັ້ນ ກະຊິມີເສື້ອແດງນ້ອງໄກ່ ເສື້ອດຳນ້ອງນຸກ ແມ່ນບໍ່? ນ້ອງນຸກ ຄົນນີ້ນ້ອງນຸກເດີພີ່ນ້ອງເດີ ສ່ວນຢູ່ໜ້າເສື້ອແດງກະນ້ອງບິກຈ້າ ອັນນີ້ນ້ອງເທບ ເສື້ອດຳຫັນຫຼັງມານີ້ພີ່ນ້ອງ ນີ້ນ້ອງເທບ ນ້ອງບອຍ ມີແຕ່ເພື່ອນໆນ້ອງບອຍທີ່ເຂົ້າໂຮງຮຽນນຳກັນຫັ້ນແຫຼະຈ້າພີ່ນ້ອງ ນະ ອັນນັ້ນຄືລຸງພົນ ເຕົາງອຍ ສາຍາເພິ່ນຊື່ໆເດີພີ່ນ້ອງ ນ້ອງພົນຈ້າ ແຕ່ໃນທີມກຸ່ມເພື່ອນໆ ເພິ່ນຊິເອີ້ນກັນວ່າລຸງພົນເຕົາງອຍ ປ້າບົວກໍຊິມາອັບເດດເດັກໆ ໃຫ້ພີ່ໃຫ້ນ້ອງໄດ້ເຫັນຈ້າ ເພາະວ່າຕັ້ງແຕ່ເພິ່ນມາຫວ່ານເຂົ້າຊ່ອຍນ້ອງບອຍແລ້ວ ເພິ່ນກໍບໍ່ໄດ້ມາຫາກັນອີກເລີຍພີ່ນ້ອງ ແຍກຍ້າຍກັນ ຜູ້ບໍ່ໄດ້ເຂົ້າໂຮງຮຽນກໍໄປທຳການທຳງານ ສ່ວນຜູ້ເຂົ້າໂຮງຮຽນກໍໄປໂຮງຮຽນ ແຕ່ມື້ນີ້ເພິ່ນພັກອີ່ຫຍັງແລ້ວ ເພິ່ນຈັ່ງໄດ້ມາລວມໂຕກັນ ແມ່ບົວກໍບໍ່ຮູ້ຈັກ ມາເຫັນພາກັນມາແຊວໆ ຍັງບໍ່ໄດ້ຖາມລູກໆເລີຍວ່າພັກອີ່ຫຍັງກັນ. ອັນນ້ອງນະກໍຈະເຂົ້າໄປຕີນຳ. ໂອ້ຍ ແຕ່ວ່າລົມແຮງພີ່ນ້ອງເອີຍ ມື້ນີ້ພາຍຸເຂົ້າອີກແລ້ວບໍ່ຈັກ. ເບິ່ງແດ່ບັນຍາກາດພີ່ນ້ອງ ອຶ້ມຄຶ້ມ ອຶ້ມຄຶ້ມ ກໍພໍດີແຫຼະກັບລູກໆເພິ່ນອອກກຳລັງກາຍກັນກໍບໍ່ອັນນັ້ນເນາະ ອອກກຳລັງກາຍກໍຊິບໍ່ໄດ້ເຫື່ອຊ່ຳດອກ ລູກໆກໍໄດ້ ນັ້ນ. ເຕັມເດີ່ນເປັນໃດ ເຮັດຈົບດີເບິ່ງດູ ໃຫ້ມັນສົມເປັນນັກກິລາແດ່ກວ່າເຮີ້ຍ. ເບິ່ງແດ່ ເບິ່ງແດ່ພີ່ນ້ອງ ມາເຊຍເຕັມສະໜາມ ຂ້າງຂອບສະໜາມຢູ່ນີ້. ເດີມພັນກັນຄັກໆ ເບິ່ງດູ ມັນຈັ່ງຊິໄດ້. ກຸງເທບວ່າ ໃຜແພ້ແລ່ນສຸດໄຮ່ນາ. ເອົາເດີມພັນກັນເດີ ນັບເລີຍ ນັບແຕ້ມເລີຍ. ຝ່າຍນ້ອງບິກກະມີ ນ້ອງບິກ ນ້ອງໄກ່ ນ້ອງພົນ. ຝ່າຍນ້ອງບອຍກະ ເອີຍ ນ້ອງໄກ່ ນ້ອງນຸກເນາະ ຝ່າຍນ້ອງບິກ. ຝ່າຍນ້ອງບອຍກະຊິມີນ້ອງບອຍ ນ້ອງພົນ ນ້ອງເທບ ຈ້າ. ມາ ຊິເດີມພັນກັນເລີຍເດີພີ່ນ້ອງ ບາດນີ້ເດີ. ມາເຊຍກັບປ້າບົວເດີພີ່ນ້ອງ ມາເຊຍລູກໆ ເປັນກຳລັງໃຈໃຫ້ລູກໆກັບປ້າບົວເດີ. ແນ່ ເດີມກິນບໍ່ນີ້ 3-0 ນະເວີຍ ໄຫວເປົ່າ? ອ້າວ ລຸງພົນມ່ວນພີ່ນ້ອງ. ລະຫວ່າງລໍບານກະຍ້ອນໄປນຳລະກົວ ບໍ່ວ່າປ້າບົວຊິຕິດເພງພີ່ນ້ອງເອີຍ ເພາະວ່າເພິ່ນກະມາເປີດເອົາຈັງຫວະປ້າບົວຊິຖ່າຍຄລິບພໍດີ. ໂອ້ຍ ໄກ່ແລ່ນບໍ່ທັນ. ພີ່ນ້ອງ ນ້ອງບິກ ອາຍຸໜ້ອຍກວ່າໝູ່ 3 ປີໄດ໋ພີ່ນ້ອງ ແຕ່ວ່າສູງສ່ຳໝູ່ແລ້ວ. ໃນບັນດາຫົກຄົນນີ້ ນ້ອງບິກຫຼຸດໝູ່ 3 ປີ. ເອົ້າ ມາເຊຍເພິ່ນພີ່ນ້ອງ ມາເຊຍກັນເດີຈ້າເດີ ມາເຊຍຜູ້ບ່າວນ້ອຍຫຼິ້ນກິລາ. ເອີຍ ເບີ 37 ເຫລອ? ໄຫວເປົ່າ ໄຫວເປົ່າ ໄຫວເປົ່າ. ແຕ່ເດັກໆກຸ່ມນີ້ຊິນິໄສດີກັນທຸກຄົນພີ່ນ້ອງ ປ້າບົວກາລັນຕີໄດ້ແຕ່ລະຄົນ. ເອົາແຄ່ອັນ ເອົາແຄ່ 15 ກະຈົບເຊັດໂລດ. ຢາກເຫັນຄົນແພ້ໄວໆ ພີ່ນ້ອງວ່າ. ນ້ອງເທບ 49 ນະ. ຕາມແລ້ວ ຕາມແລ້ວ 59 ແລ້ວ ບິກ ບິກ ສູ້ເຂົາ ສູ້ເຂົາລູກ. 69 ແລ້ວລູກ ບິກ. ຈົບທີ 15 ເຊັດພີ່ນ້ອງ. ອ້າວ ຝົນມາ. ໂອ້ ສະເພາະຈັ່ງລົມແຮງກະດອກກະເດຍ ເອົາໂລດ. ໂອ້ ຝົນລົງເມັດແລ້ວພີ່ນ້ອງເອີຍ. 7 ແລ້ວ 79 ແລ້ວລູກ. ອ້າວ ເຮີ້ຍ. ຍັງເດ້ບາດນີ້. ບໍ່ຕ້ອງໄປຟັງສຽງລອບຂ້າງເດີພີ່ນ້ອງ, ຟັງສຽງປ້າບົວກັບເດັກໆກໍພໍເດີຈ້າ. ເພາະວ່າມັນຫຼີກລ່ຽງບໍ່ໄດ້ ມັນຢູ່ກາງຊຸມຊົນພີ່ນ້ອງເອີຍ. ນ້ອງເທບ ເທບຊິຕົວນ້ອຍກວ່າໝູ່ພີ່ນ້ອງ. ນ້ອງເທບກັບນ້ອງບອຍຊິໂຕນ້ອຍ ບັດມາເຂົ້າທີມກັນອີ່ຫຼີແລ້ວ. ເທົ່າໃດແລ້ວນີ້ນະ ແມ່ລືມຟັງ. 01 11 ຕໍ່ 1 11 ຕໍ່ 10 11 ຮະ 01 01 10 ຕໍ່ 11. ໂອ້ ນ້ອງບິກຕີຕື້ນຂຶ້ນມາແລ້ວໄດ໋ພີ່ນ້ອງ ທີມນ້ອງບິກນະ. ທີ່ເສັ້ນຂະຫຍັບດ້ວຍ. ເສັ້ນຕີງຍູດໂລດວ່າ. ເອົາດີໆ ລຸງພົນ ຢ່າໃຫ້ແລ່ນລອບສະໜາມເດ້ລຸງພົນເອີຍ. ເອີຍ ອັນນຸກເອີຍ ນ້ອງນຸກນີ້ ນ້ອງນຸກຊິໂຕສູງກວ່າໝູ່. ເຈີກູ ແກຈະໄປພີ້ກ່ອນ ອອກອີກ ໂອ້ຍ. ປ້າດໂທ້ ຄືໄປໄກແທ້ ໄປນຳລົມເລີຍ ເຫັນເນາະ ລູກບອນເພິ່ນກໍໄດ້. ລຸງພົນ ໂອ້ຍ ບິກ ເຫຼືອໃຈ ບິກເຫຼືອໃຈ ດີ້ນວຸບໆເຂົ້າ. ໂອ້ຍ ສຸດທ້າຍແລ້ວ ປິດເຊັດ. ລູກສຸດທ້າຍ ລຸງພົນຊິເສີບເອງ ເສີບແບບງາມໆ ໂອ້ຍ. ອ້າວ ທີມຝ່າຍນ້ອງບິກແພ້ ແລ່ນ ໂອ້ຍ ເດີມພັນຄືເດີມພັນ ໄດ້ແລ່ນຄືແລ່ນໃດ໋. ເອີ ທີມຄົນແພ້ ທີມຄົນແພ້. ໂອ້ຍ ນ້ອງໄກ່ຕຸ້ຍນຸ້ຍ ຕຸ້ຍນຸ້ຍ. ສາມຮອບ ພີ່ນ້ອງ ລູກຊາຍຫຼ້າຂ້ອຍແພ້. ລູກຊາຍຫຼ້າກໍເປັນຄົນແພ້. ແລ້ວລະບໍ່ ມາລຽງ ຢືນລຽງກັນແດ່ ແມ່ຊິຖ່າຍທີມນັກກິລາໃຫ້ພີ່ໃຫ້ນ້ອງໄດ້ເຫັນໃກ້ໆນີ້ ມາ ອຸ້ມບານພ້ອມເດີ ຢືນລຽງກັນລູກ ຢືນລຽງກັນ. ມາພົນມາ FC ແຮ່ງຢາກເຫັນຢູ່ນີ້ FC ແຮ່ງຢາກເຫັນລຸງພົນໃກ້ໆໜ່ອຍ. ມາເລັວໆລູກ ມາເລັວໆ ມາ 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 ເບິດຄູ່ຄົນນະ ຫົກຄົນນະ ມາ ຍ່າງມາໃກ້ໆກັນ ໃກ້ໆກັນລູກ. ໃກ້ໆກັນນີ້ກ່ອນ ຢ່າມາ ຢ່າມາ ຄັນໄງ ຢ່າມາ ຢ່າມາ ຢ່າມາ. ລຸງພົນບໍ່ເຂົ້າ ລຸງພົນອາຍເດີພີ່ນ້ອງ ລຸງພົນອາຍຈ້າ. ເອົາ ຊ່ຳນີ້ກໍເຫັນແລ້ວນີ້ ໂອເຄຈ້າ. ປ້າບົວກໍຊິເກັບພາບບັນຍາກາດເດັກໆອອກກຳລັງກາຍໄວ້ຊ່ຳນີ້ແຫຼະພີ່ນ້ອງຈ້າ. ຂອບຄຸນ ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີພີ່ນ້ອງເດີ. ຂອບຄຸນຫຼາຍໆທີ່ເຂົ້າມາໃຫ້ກຳລັງໃຈປ້າບົວເຮັດຄລິບຕໍ່ໆໆໆໄປພີ່ນ້ອງ. ຂອບຄຸນມາກໆ. ບໍ່ເຂົ້າທີມນຳໝູ່ແມ່ນບໍ່? ນີ້ລຸງພົນ ອາຍແທ້ໆພີ່ນ້ອງ. ໂອເຄຈ້າ ໄປແລ້ວຈ້າພີ່ນ້ອງ ບາຍບາຍ ສະບາຍດີ.